ଗୋଟେ ଜାଗାରେ ଠିଆ ହେଇକି ଭଲ କରିକି ରଖିବୁ। ଠାକୁର। ନିଧିନନ୍ଦଂ ନିଧିପତି ହବାମହି। ଜଳୁ ଜଳୁ ଟିକେ ଓಂ ଗଣପତये ସ୍ୱାହା। ଇଦଂ ଗଣପତये। ଓಂ ବରୁଣସ୍ୟ ସ୍ତମ୍ଭନମସି, ବରୁଣସ୍ୟ ସ୍ତମ୍ଭ ସଦନିସ୍ଥ, ବରୁଣସ୍ୟ ଋତ ସଜୀର୍ଣ୍ଣସ୍ୟ, ବରୁଣସ୍ୟ ଋତ ସଦନମାସିନम्। ଓಂ ନମୋ ବରୁଣାୟ ସ୍ୱାହା। ହିରଣ୍ୟେନ। ଓಂ ନମୋ ତତାରବିନ୍ଦ୍ରಂ ହବିଷାରହ ବ୍ରହ୍ମ ସୁରମିନ୍ଦ୍ରಂ ଅଭ୍ୟାମିଶ ଭଗବାନ ଇନ୍ଦ୍ରାଦି ଦଶ ଦିଗପାଳଭ୍ୟో ସ୍ୱାହା। ଇଦଂ ଇନ୍ଦ୍ରାଦି ଦଶ ଦିଗପାଳଭ୍ୟో। ଓಂ ନମୋ ଅମ୍ବିକେମ୍ ମାଲିକେନ ମାନତି କସ୍ତନಂ ସସତ୍ୟಂ ସୁଖଭଦ୍ର୍ୟା କାନ୍ତିଲ୍ଲବାସିନୀ ଗ୍ରାମ ଦେବତୀ ମା କରୁଣାମୟୀ ଦେବୀ ସ୍ୱାହା। ଇଦଂ କରୁଣାମୟୀ ଦେବୀ। ଧର, ହାତ ଲଗ ଆଙ୍କରେ। ଓಂ ସ୍ୱସ୍ତି ପୁଣ୍ୟାହଂ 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 ବିଜ୍ଞାପୟାମୁଚ୍ୟତା ଗୋ ବ୍ରାହ୍ମଣେଭ୍ୟୋ ରାଜ୍ಞ ପ୍ରଜାନାଂ ଶାନ୍ତିରେ ଭବନ୍ତୁ। ଗୋତ୍ର ନାଗେଶ ଗୋତ୍ର ମାନସ ବୀର ବ୍ରହ୍ମଂ ଅସ୍ମତ ଧର୍ମ ପତ୍ନ୍ୟାଂ ଲକ୍ଷ୍ମୀ ପ୍ରିୟା ବୀର ବ୍ରହ୍ମିଣାଂ ସିଦ୍ଧ ବିନାୟକ ଘଟ ବିସର୍ଜନ ସମୟେ ଗଣପତିଙ୍କ ମୂଳ ମନ୍ତ୍ରେଣ କେତେ କରିବେ? 27, 12, 27 ଆହୁତି ଯୋଉ ଦବା, 27 କରିବା। ସେ ଟିକେ ଟିକେ ପକେଇବା ଆଉ। ଶତବିଂଶ ହୋମ କର୍ମାରମ୍ଭ କ୍ରିୟତେ। ତଳେ ପକା, ହାତ ଯୋଡ଼। ଯଦାକାର ବାର ଗ୍ରହଣ କ୍ଷେତ୍ର ଅମୃତ ଯୋଗମସ୍ତୁ। ଶୁଭଂ ଭବନ୍ତୁ, ଶୁଭାନି ଭବନ୍ତୁ। ଆଚ୍ଛା ଶୁଣ, ଏଇ ଆଙ୍ଗୁଳି ଲଗେଇବନି, ଏଇଟା ଲଗେଇବନି। ଏମିତି ସିଏ ଧରିବେ, ତୁମେ ତାଙ୍କ ହାତରେ ହାତ ଲଗେଇବ, ହେଲା? ଓಂ ଗଣାନନ୍ତଂ ଗଣ ମୋର ସ୍ୱାହା ଆପଣ ଦେବେ। ଓಂ ଗଣାନନ୍ତଂ ଗଣପତି ହବାମହି ପ୍ରିୟାନନ୍ତଂ।